October ni 17 2025 Cawning ah zan ah Oslo Sinai Christian Church Oslo pawngam mi Sinai Christian Church ah Bawipa na kan zaangfah i caan ṭha a kan pek caan in thangṭhat si ko seh. A rami nan cungah Bawipa sunparnak lang ko seh. Chun ah Kawl holh in kan chim i zan ah Lai holh in kan hman Bawipa thluachuah kan co taktak. Hi tuchun kha Kawl holh in kan chim i rawl ulh thlacam rawl ulh thlacam a sullam rawl ulh thlacam aa tinhmi rawl ulh thlacam a thluachuah kong kha kan chim i nihin kha part 2 kan phan. Cule zahan kha daihnak kong Bawipa nih a chimmi kan chim i tuzan hi part 2 kan phan lai. Zahan kha Bawipa na kan zaangfah i Kawl holh in cun ငြိမ်းချမ်းရေးရှင်ဘုရင်ငြိမ်းချမ်းရေးအရှင် Lai holh in cun daihnak Bawipa, daihnak Siangpahrang tiah Jesuh kha kum 700 auh cia a si. Kum 700 ah khan min an rak bunh i Isaiah nih khan daihnak Siangpahrang, daihnak Bawipa, daihnak petu tiah min a pek. Kha bantuk khan Isaiah nih khan Judah miphun hna kha min a pek hoi. Zei a ti ti si ahcun daihnak lampi nan hngal lo. They do not know the way of peace. The way of peace they do not know. Daihnak lampi nan hngal lo tiah Isaiah nih khan Israel mi hna kha a ti hna. I Lai Kawl holh in cun ငြိမ်းချမ်းရေးလမ်းကြောင်းတင်တို့မသိပါ ငြိမ်းချမ်းလမ်းကြောင်းnan thei lo Jesuh tonnak lampi kha nan thei lo သခင်ခရစ်တော်ကိုတွေ့မဲ့လမ်းကြောင်းတင်တို့မတွေ့ဘူး tiah Isaiah nih a ti. Atu zan cu daihnak lampi nan hngal lo a timi hna pawl kha ahodah an si timi kha ka vun chim tuah lai i pakhatnak ah daihnak lampi nan hngal lo timi ah khan Biakam Hlun ကျွန်တော်တို့စာချုပ်အဟောင်းမှာငြိမ်းချမ်းရေးလမ်းကြောင်းတင်တို့မသိဆိုတာကိုဘယ်မှာတွေ့တယ်လဲဆိုတော့ခွေတော်မှုတည်ဆရာကျွန် Job Job chungah kan hmuh. Job kha Bawipa nih thluachuah a pek tuk. Nawl a ngai tuk caah thluachuah a pek tuk. Nawl a ngai tuk caah. I nawl a ngai tuk caah thluachuah a pek tuk. Asinain kha thluachuah a pek tukmi kha Bawipa nih khan Satan he bia an i ruah tikah khan Satan kha vancung ah va kai i Bawipa nawl a ngaimi hna meeting ah a va i tel ve. Meeting ah va i tel ve. Vancung ah meeting an tuahmi ah khan Bawipa nawl a ngaimi hna meeting an tuahmi khan Satan a va i tel ve. A va i tel ve tikah Bawipa Pathian nih khan Satan kha bia a hal. Khoika na na rat? Tiah a hal i Satan nih khan vawlei cung vialte ka vak dih i cu hnu ah ka ra ti. Hi Bawipa nih halmi cu vawlei cung vialte na vak dih si ahcun Job kha na hmu maw tiah a hal. ဘုရားသခင်ကနော်ဘုရားသခင်နာခံတဲ့နော်အစည်းအဝေးကောင်းကင်ဘုံမှာသူတို့အစည်းအဝေးလုပ်တဲ့နေရာမှာတက်နေသောသူများတက်တဲ့ချိန်မှာစာရန်ကလည်းအဲ့ဒီအစည်းအဝေးကိုရောက်လာတယ်တဲ့ရောက်လာတော့ဘုရားသခင်ကစာရန်ကိုမေးခွန်းမေးတယ်။ဘာမေးခွန်းမေးတယ်လဲဆိုတော့စာရန်ဘယ်ကလာတယ်လဲလို့မေးခွန်းမေးတယ်။ဆိုတော့စာရန်ကဖြေတယ်တကဘာလုံးကိုနှံ့ဆက်အောင်သွားပြီးမှအစည်းအဝေးကိုလာတယ်။ဆိုတော့ဘုရားသခင်ကမေးခွန်းထပ်မေးတာကယောဘကိုတွေ့သလားလို့မေးတယ်။ဆိုတော့တွေ့သလားလို့မေးတော့စာရန်ကတွေ့ပါတယ်တဲ့။ယောဘကနမှုမောတဲ့ဟာလေစေတန်နဲ့ကမှုကောပဲတဲ့။ချက်တကဘွယ်ပါနေခန့်ယောဘနော်လငိုင်တုမီခါစေတန်အခရောဟာလိုက်တဲ့ရော။ ပြန်ပြောမယ်နော်။ဘုရားသခင်ကယောဘနာခံတာကိုစာရန်ကတွေ့တဲ့ခါမှာအံ့ဩမယ်လို့သူကမြင်တာပေါ့။ Bawipa nih khan Job ah Bawipa nawl ngai tukmi kha Satan a hmuh tikah a khuaruahhar lai tiah a ruah. Job ကဘုရားခင်နာခံတာကိုစာရန်ကတွေ့တဲ့ခါမှာအံ့ဩမယ်လို့သူမြင်တယ်။မြင်တော့ကိုတော်ကမေးတယ်။ယောဘငါ့ကိုနာခံတာမအံ့ဩဘူးလားလို့မေးလိုက်တယ်။ဆိုတော့ဒီနေ့အံ့ဩစရာကောင်းတာစာရန်ကဘယ်တော့မှနာခံတဲ့လူတွေကိုအထင်မကြီးဘူး။မအံ့ဩဘူး။အဲ့ဒါစာရန်ရဲ့နော်လျှို့ဝှက်ချက်။စေတန်นี่ Bawipa nawl ngaimi paohpaoh khi Kawl holh in a thin a ci u simi cu Lai holh in cun a thin a ci lo ti hau le cu. Bawipa nawl ngaimi paohpaoh khi Satan nih khin a langhter lu lo. ဗမာစကားနဲ့ထင်မကြီးဆိုတော့နည်းနည်းခက်စကားပေါ့နော်။တကယ်အဓိပ္ပာယ်ကတော့မပေါ်စေချင်ဘူး။စာရန်ကဘုရားသခင်နာခံသောသူတွေကိုမပေါ်စေချင်ဘူး။ Satan nih Bawipa nawl ngaimi hna khi langhter a duh lo. Nawl ngai khi thuhpiak a duh. Thuhpiak a duh tikah na khuaruah har lo maw? ဆိုတော့အတိတ်က Satan နဲ့ဟာလို့ဒီငါ့ကိုစာရန်ငါ့ကိုယောဘကနာခံတာကဘာပေါ်မှာတဲ့သူတယောက်ပဲနာခံတယ်ကဘာပေါ်မှာလေခုကျွန်တော်တို့ကြတော့အတင်းတော်မှာရှိတဲ့လူတွေအားလုံးနာခံတာလို့ထင်တယ်လေနာခံခြင်းအလွန်ဈေးကြီးသောနာခံခြင်းကိုလူတိုင်းကလှုပ်စေချင်တာကျွန်တော်တို့ကနာခံခြင်းဘယ်လောက်ဈေးကြီးတယ်လဲဆိုတော့လူတွေကနော်နာခံခြင်းဘယ်လောက်ဈေးကြီးတယ်လဲနာခံခြင်းကျွန်တော်ကတော့နာခံခြင်းဘယ်လောက်ခက်တယ်လဲဆိုတာပဲသိချင်တယ်သိတယ်ဘယ်လောက်ဈေးကြီးတယ်ဆိုတာမသိဘူးနော်ဖားကမှကြောက်တူးတဲ့လူကနော်ကြောက်စင်းသိန်းတစ်ထောင်တန်အထဲမှာရှိတယ်လို့သိရင်မြေကြီးတူးတာဘယ်လောက်ခက်မှန်းသူစိတ်ဝင်စားတော့တူးမှာပဲနော်ဒါပေမဲ့အောက်မှာကြောက်စင်းမရှိဘူးလို့ပြောရင်တူးချင်စိတ်ရှိမှာမဟုတ်တော့ဘူးနော်အဲ့လိုမျိုးပေါ့နော်နာခံခြင်းတန်ဖိုးသိရင်လူတွေကတအားစိတ်ဝင်စားမှာဆိုလို့စာရန်ကနာခံခြင်းတန်ဖိုးမရှိဘူးဆိုတော့သူပေါ်စေချင်တယ်စေတန်နဲ့နော်ငိုင်မီမန်အတမ်တုကမီလေနော်ငိုင်မီခချွန်စောတုကမီခိမီနီအန်ထိတ်လိုက်နော်ငိုင်အန်ဒုတုကလိုက် lung khor cho an duh tuk lai ti bantuk kha mu cu ruangah lung a um lo ti kha theihter a duh. Cu tikah ဘုရားခင်မအောင်အဘူးလားယောဘဟာတကဘာလုံးမှာငါ့ကိုဝန်ခံနာခံတယ်လို့ဝန်ခံမဟုတ်တော့နာခံတော့ဒီလိုကျွန်တော်မြန်မာနိုင်ငံမှာတော့နာခံကိုဖျောက်ပြီးတော့ဝန်ခံနဲ့တွားနေတယ်နော်ဝန်ခံဆိုတာနော်မနာခံတဲ့လူကဝန်ခံတာပြန်ပြောမယ်နော်ဝန်ခံဆိုတာမနာခံတဲ့လူကကျွန်တော်မနာခံပါဘူးလို့ဝန်ခံတာဝန်ခံတယ်လို့ဝန်ခံတော့ဆိုတာခွင့်လွှတ်ဖို့အတွက်တင်ပြတာဝန်ခံခြင်းနာခံတယ်ဆိုတာခွင့်လွှတ်ဖို့အတွက်တင်ပြတာမဟုတ်ဘူးနော်ဘုရားသခင်လူတော်နာခံသောကြောင့်ကောင်းကြီးရသူအဖြစ်နဲ့အတိမတ်ပြုရမှာနော်ဆိုစာရန်ကဒါလုံးဝမကြိုက်ဘူးဝန်ခံတာတော့သူဒီမှာမပြောဘူးလေနော်ကြိုက်မကြိုက်တော့ကျွန်တော်လည်းမသိဘူးနော်ဟုတ်ပြီဆိုတော့မန်းအောဘူးလားလို့ပြီးတော့ဆရာမပြောတယ်ယောဘကတဲ့နော်နာခံတာမဟုတ်ဘူးတဲ့ဘုရားသခင်သူ့ကိုကောင်းကြီးပေးလွန်းလို့နာခံတာစကလုံးကပြောင်းပြန်ထိလိုက်တယ်နော်ဆရာကဘုရားသခင်ကပြန်ပြောတယ်မဟုတ်ဘူးနာခံလို့ကောင်းကြီးရတာကဲပေးတာတော့မဟုတ်ဘူးနော်နာခံလို့ကောင်းကြီးရတာကောင်းကြီးပေးတာဘုရားသခင်ကယောဘနာခံလို့သူ့ကိုကောင်းကြီးပေးတယ်ဆရာမဟုတ်ဘူးကောင်းကြီးပေးလွန်းလို့နာခံတာကဲအဲ့ဒါဒီနေ့လိုက်ဟောလင်ယောဘနဲ့ခါမောပနီအဟောတိကစေတန်ဒီနနောလငိုင်စားစလို့ခတ်ချွနပဲတုတ်ချနနောလငိုင်မောပနီကနောလငိုင်စားခတ်ချွကပဲအခတ်ကောနိုင်အလက်တလမ်သခင်ခရစ်တော်အမြဲတမ်းပြောတယ်လေကောင်းကင်နိုင်ငံတော်ဟာအမြဲတမ်းပြောင်းပြန်ဖြစ်တယ်ဖျားသခင်နိုင်ငံတော်ဟာအမြဲတမ်းပြောင်းပြန်ဖြစ်တယ်ယေရှုခရစ်နဲ့ချင်းမီတပန်စုံပန်နာဟဲအလက်တလမဲတေလောငါမီနီဟင်ခတ်ချွကငါလောငါလောကငါလဲတဲ့ကန်တီဘွိုင်ပန်ဒီခန်ခတ်ချွပက်လောငါလောကငါလဲစလောနော်လငါမီခတ်ချွကပက်လဲတီဒီနော်ငါခမဆာ Thluachuah kha hmanung Bawipa na tuah i minung nih khan thluachuah kha hmasa nawlngai hmanung kan tuah. ကျွန်တော်တို့ဘုရားသခင်ကနာခံတော်သူကိုကောင်းကြီးပေးမယ်လို့ပြောတယ်ကျွန်တော်လူသားတွေမို့ကောင်းကြီးပေးရင်နာခံမယ်လို့ပြောတယ်ကျွန်တော်အခုတလောဆုတောင်းခံတဲ့လူတွေနော်ဆုတောင်းခံတာပါဆိုဘုရားသခင်ကောင်းကြီးပေးရင်နာခံမယ်တဲ့ဆုတောင်းပေးပါတယ်ကောင်းကြီးပေးဖို့ဆိုနာခံဖို့ဆုမတောင်းခိုင်းဘူးကောင်းကြီးပေးဖို့ဆုတောင်းခိုင်းတယ် thluachuah kan pek ahcun nawl kan ngai bak ko lai zeihmanh poi lo လူသားတွေကကောင်းကြီးကနာခံမယ်တဲ့တကယ်တမ်းကောင်းကြီးပေးတဲ့ခါမှာနော်မနာခံတော့ဘူးဘာဖြစ်လို့လဲကောင်းကြီးရပြီးမှနာခံသူတယောက်မှမရှိတယောက်မှမရှိတဲ့နော်ကောင်းကြီးရင်ပြီးပြီးနာခံသူတယောက်မှမရှိဆိုတော့ thluachuah na pek caah na nawl a ngai ကောင်းကြီးပြီးတော့နာခံတာတဲ့ဒီနေ့လောကကြီးရဲ့အုပ်ချုပ်ရေးနဲ့ဖျောက်ခင်နိုင်ငံတော်ကွာဟချက်ကလောကကြီးအုပ်ချုပ်ရေးမှာတော့မင်းနာခံလစာတူပေးမယ်လို့ပြောသလားလစာတူပေးပါပြီးနာခံမလားလို့မေးတော့မသိဘူးလေနော် Vawlei lei cu lahkhah tamnak deuh ah khin nawl ka ngai lai tiah an ruat. Nawl an ngai lai tiah an ruat. Sinain vancung pennak cu tin nawl ngaimi umnak ah thluachuah um ti kha si. Cu ruangah pei kan Kawlram khi zeilawng na thluachuah co lo ti si ahcun uma tawng hma ti lah sawng me tiah an kan cawnpiak. Thluachuah kan co ahcun nawl kan ngai lai tiah an kan cawnpiak tikah thluachuah co hmasa hna lawng ngai kan i timh tikah cun thluachuah kan co ti lo nawl kan ngai ti lo. Uma ma tawng te phian ti la ma sawng hna to dokha cungah re. Kawlram cu tu hi Myanmar a ṭhan kan ti mu. Uma ma tawng te phian ti la ma sawng hna to dokha. Kawlram cu tu hi thluachuah kan co lomi khi dokha kan ti cang. Dokha. မနာခံတာကိုကျွန်တော်တို့ကဒုက္ခနဲ့ကျွန်တော်တို့နာမည်သတ်မှတ်တယ်။ကော်ရမ်တူဟီကန်ပေါ်ခိမလို့စာ nawl kan ngai lo ti si ko. Acozah nawl kan ngai lo zong kan paw khim lo caah pastor nawl kan ngai lo zong kan paw khim lo caah bawipa nawl kan ngai lo zong kan paw khim lo caah curuangah vancung pennak le vawlei cung i minung kan duh ning kha aa let lo. ကောင်းကင်နိုင်ငံတော်နဲ့လူသားတွေရဲ့အခုအလိုဆန္ဒကပြောင်းပြန်သားသမီးကမိဘကိုပြောမယ်အဖေကောင်းချီးပေးမယ်လို့ပြောကျွန်တော်နာခံမယ်လို့ပြောမလားဒါမှမဟုတ်နာခံရင်ကောင်းချီးပေးမယ်လို့ပြောမလားနော်မိဘကတော့သားသမီးကိုကဲကောင်းချီးပေးမယ်နာခံလို့ပြောလားနာခံပါကောင်းချီးပေးမယ်လို့ပြောမလားစဉ်းစားကြည့်လို့ရတာပေါ့နော်သားသမီးနာခံတော့သူကောင်းချီးပေးဖို့မိဘအမြဲတမ်းစဉ်းစားတယ်သားသမီးကလည်းမိဘကပတ်စံပေးနာခံမယ်လို့အမြဲတမ်းပြောတယ်တကယ်ပေးတော့မနာခံဘူးမနာခံဘူးဆိုတော့ကျွန်တော်တွေ့ရတဲ့လောက်ကညီကလေးကကြီးလာတဲ့ခါမှာတွေ့ရတဲ့လောက်ကမိဘကသားသမီးပတ်စံများများပေးတဲ့လူသားသမီးအလုံးကနာခံတဲ့နေရာမရောက်တော့ဘူးပျက်စီးတဲ့နေရာရောက်သွားတယ်သားသမီးကိုပတ်စံများများပေးတော့မိဘတိုင်းဟာသူတို့သားသမီးပျက်စီးတဲ့အချိန်မှာပဲသူတို့ပတ်စံပေးတာကိုမှားတယ်လို့ပြန်ပြီးတော့ဝန်ခံကြတယ်ဆိုဝန်ခံတယ်ဆိုတာနော်နာခံခြင်းမှလာတာမဟုတ်နော်မှားတယ်လို့နော်ဝန်ခံတယ်ဆိုတာနာခံခြင်းနဲ့မလာဘူးမနာခံခြင်းရဲ့နောက်ဆက်တွဲကဝန်ခံတယ်ဒီနေ့မိမိအပြစ်အတွက်ဝန်ခံပါဟုတ်တယ်ဝန်ခံတယ်မိမိအမှားအတွက်ဝန်ခံပါဟုတ်တယ်ဝန်ခံတယ်မိမိရဲ့အသက်တာမလှသောကြောင့်ဝန်ခံပါဝန်ခံတယ်ဒါပါလေမနာခံသောကြောင့်ဆိုယောဘဟာတဲ့ဘုရားသခင်ကိုနာခံတာတဲ့ကောင်းကြီးပေးလို့လို့နာခံတာတဲ့ထတ်ချွန်တဲ့တုတ်ချာနော်လငယ်မွေပနစလောနော်လငယ်ဇာထတ်ချွန်ပဲအနီအဲလ်ဇန်အနီအဲလ်ဇန်သူတို့ညင်းခုန်နေဘုရားသခင်အညင်းခုန်တာကိုသူကစိတ်ဝင်စားဘူးလက်တွေ့ပဲစိတ်ဝင်စားတယ်ဝေပနင်းအီလခေါခေမောလငယ်တဲ့လောအစီတတက်လစီတတက်လောခါနေတော့နဒုကျွန်တော်ကဝတ်တက်ကိုနဒုလက်တီခါချက်ချုပ်ဇောပါနော်လငယ်မီပါခါစိတ်တန် testing အွန်ပြက်အဖန်နေဟီကျွန်တော်ကဟိုတော့နားမလည်ခင်တော့စိတ်ဆိုးတယ်အခုနားလည်လာတော့စိတ်တော့မဆိုးတော့ဘူးဒါပေမဲ့နာလုံးနေနော်ယောဘကဒီလောက်နာခံခဲ့တဲ့ဟာကိုစာရန်ကနာခံတော့ကြောင့်ကောင်းကြီးရတာမဟုတ်ဘူးကောင်းကြီးရတော့ကြောင့်နာခံတယ်လို့ပြောင်းပြန်စကလုံးလှည့်လိုက်ခြင်းအပြင်စကားတခွန်းလေးကြောင့်ယောဘဟာသူ့ရဲ့နာခံခြင်းအားလုံးကိုမယုံတော့မဲ့အထိစာရန်ကနေပြီးတော့စမ်းသပ်ပလိုက်တာ။ A fah ning hi Bawipa nih a nawl a ngai tukmi Job ah kha Satan nih nawl a ngai caah thluachuah comi si lo. Thluachuah co caah nawl a ngai ti biafang te a leh piak ruangah Bawipa nih Satan va test ko. Nang ngam cu va test ko. A va test tikah Job ah kha a nawl ngai cianak vialte thluachuah vialte kha Satan nih khan nawl ngai ruangah thluachuah ka co timi duh ti hlah seh tiah a hrawh piak bak ko. Hrawh piak bak ko. Kha a hrawh piakmi ah khan ei a hrawh piakmi ah khan Job ah a nunnak tiang hrawh aa tim. Bawipa nih zeiti a nunnak cu va tong hlah. Bawipa nih zeiti a nunnak cu va tong hlah. စာရန်ကသူ့ရဲ့နာခံခြင်းမှရတဲ့ကောင်းကြီးအလုံးဖျက်ဆီးဖို့ရန်ဆုံးဖြတ်တဲ့အခါမှာဘုရားသခင်ကစာရန်ရဲ့စိတ်ဓာတ်ကိုမြင်လိုက်ပြီးသူ့အသက်ပါနော်နှိပ်စက်တဲ့အထိသူကစုံစမ်းနှောက်ယှက်တော့မယ်ဆိုတော့ဘုရားခင်ကပြောတယ်သူ့အသက်ကိုတော့မထိနဲ့ကဲမိခွန်းတစ်ခုစာရန်နာခံလားမနာခံဘူးလားစေတန်းနေပေါ်ငါမငါလို့အငိုင်ကိုနုနောက်တော့တောင်းပါလို့နုနောက်တောင်းပါလို့စာရန်တကယ်နာခံတယ်အော်ဆရာဖခင်တခင်သူ့အသက်မထိနဲ့ဆိုသူသူ့အသက်ကိုသူမထိဘူးကျွန်တော်လူသားတွေဆိုရင်တော့ထိမှာလူသားတွေဆိုရင်တော့ရှုပ်တယ်ကဒီလောဘဆိုပြီးတော့တပ်ပလိုက်မှာဒီနေ့ကျွန်တော်လူသားတွေပါလဲမနာခံခြင်းကိုကျွန်တော်ကပါလဲအသက်တတ်တဲ့ထိတုံးတယ်အတူကောလံတောင်းဟိကနေထကောဆိုစေတန်းနေဇောဘထပါလို့သူ့အသက်ကိုမထိနဲ့ထတ်တော့ကျွန်တော်မေးတဲ့မေခွန်းဘာဖြစ်လို့သူ့မိမမတတ်တာလဲရအနုပြထလို့အဲဒီဇောဘဟိအနုပြထပြကလုံတောင်းကိုလိုက်တဲ့အနုပြထဆိုလုံတောင်းခုံမင်းစမှုရအနုပြထလို့ကျွန်တော်မေခွန်းမေးတယ်ဘာလို့သူ့မိမကိုမချတာတော့မတတ်တာတော့ပြောတော့ယုံကြည်ပြပြဆရာဥပကလည်းယောဘနဲ့သူ့မိမတယောက်လေအေးယောဘနဲ့သူ့မိမတယောက်လေခွဲလို့မရဘူးလေဆရာမနထဲလို့မယောဘနဲ့ပြပခရန်စီတန်ခေါ်စလို့စေတန်ရဲ့ထေဇုံတပေါ်တဲ့ထဲလို့နေတယ်စာရငါယောဘနဲ့သူ့မိမတယောက်ဆိုတူတည်တယ်မခွဲဘူးမိမမတတ်ရဘူးဒီနေ့ယုံကြည်သူတွေကကွဲကြတယ်ဘုရားကျောင်းမှာရှေ့ဆုံးလူကအရင်ဆုံးကွဲ Praise and worship အတော်ဆုံးကအရင်ဆုံးကွဲကျွန်တော်အံ့ဩတာလေ praise and worship အကောင်းဆုံးလူတွေကကျွန်တော်ကိုလေဘာပြောကြတယ်လဲဆိုတော့လေကိုယ့်ကိုယ်တတ်သိချင်တယ်ဆိုတဲ့လူနဲ့မိမနဲ့ကွဲချင်ဆိုလူတအားများတယ်ကျွန်တော်ပြောတယ်ဘာဖြစ်လို့မိမနဲ့ကွဲချင်တာတော့ဆို praise and worship ဥဆောင်လာတဲ့ကြိုးမရှိဘူးလေဟုတ်တာဗောမရှိဘူး praise and worship နဲ့မိမနဲ့ကွဲမယ်ဘာဖြစ်လို့လဲမိမလည်းဖောက်ပြန်ယောက်ျားလည်းဖောက်ပြန်တယ်ဟုတ်တာဗော praise and worship ကလူကိုကောင်းချီးမပေးဘူးနာခံခြင်းကလူကိုကောင်းချီးပေးတာကဲဒီစံကြိုးစားအားထုတ်ခြင်းကကောင်းချီးလားမပေးဘူး praise and worship တအားကြိုးစားတဲ့လူကမိမနဲ့ကွဲသွားတယ် praise and တအားကြိုးစားတဲ့လူကကြိုးဆွဲချဖို့ဆုံးဖြတ်လိုက်ပြီဆုတောင်းခိုင်းတယ်ကျွန်တော်ပြောတယ်ဘာဆုတောင်းပြကြိုးဆွဲချခြင်းတယ် praise and worship မလုပ်ချင်တော့တခါလေ praise and worship လုပ်တဲ့လူကကိုဝင်ဆောင်တယ်ကိုဝင်ဆောင်တော့ဆရာတော်ဆုတောင်းပေးပါတဲ့ဘာတောင်းပေးရမလဲဆို praise and worship ဦးဆောင်တာကိုကိုဝင်ဆောင်သွားပြီတဲ့ကိုကိုတတ်သိခြင်းတယ်ကျွန်တော်ပြောတယ်ပိုက်ထဲမှာရှိတဲ့ကလေးကခမည်းကလေးမဟုတ်ဘူးဘုရားသခင်ကလေးဝမ်းမတာဘူးလားဘာလို့ဝမ်းနေတာလဲဘုရားသခင်ကလေးလူတွေအပြစ်တင်မှာကြောက်တဲ့စိတ်ကနာခံခြင်းကိုပျက်စီးစေတယ်တကယ်တမ်းနာခံရင်လူတွေပြစ်တင်တာတခင်ခရစ်တော်လည်းသူတို့ပြစ်တင်တာပဲကမ္ဘာပေါ်မှာအနာခံဆုံးယောဘတောင်သူတို့ပြစ်တင်တာပဲဆရာကဆရာပြစ်တင်မှာဘာလို့ကြောက်တာတော့အော်ဆရာအော်ဆရာကျွန်တော်ခရီးစဉ်မှာလေမနာခံတဲ့လူတွေကကြောက်စိတ်အများဆုံးကြောက်စိတ်အများဆုံးအဲ့တော့အဲ့ကြောက်စိတ်ကြောင့်သူတို့ကဘာလဲဖယားသခင်နာခံဖို့ဆုံးရှုံးမှုအများဆုံးစာရဟာနော်ကျွန်တော်တို့ကနော်အထင်သေးတယ်ဒါပေမဲ့ယောဘနဲ့သူ့ဇနီးကိုမခွဲရဲဘူးဖခင်ကဘာလဲယောက်ျားနဲ့မိန်းမကိုငါပေါင်းလိုက်ပြီတဲ့ဘယ်သူမှမခွဲစင်နဲ့စာရလည်းပါသွားပြီနော်ဘယ်သူမှမစာရပါသွားပြီခွဲလို့မရဘူးဒီနေ့ယုံကြည်သူတွေကဖခင်သခင်နာခံတော်စိတ်ဝင်စားဘာသာရေးစိတ်ဝင်စားတော့ဖခင်เจ้าမှာအကျိုးစားဆုံးကလင်မယားကွဲသွားတယ်နာလိုက်တာ ကိုယ့်ကိုကြိုးဆွဲချသေမယ်လို့ဆုံးဖြတ်တယ်နာလိုက်တာတရုတ်ဆရာတွေလည်းစိတ်ဓာတ်ကျတယ်နာလိုက်တာဘာဖြစ်လို့လဲကျွန်တော်တို့ကနာခံခြင်းကိုနော်ပြောင်းပြန်လှုပ်ချင်လာတယ်လေကောင်းကြီးပေးမှနာခံတော့မယ်နာခံတာကောင်းကြီးမရဘူးနော်နာခံငါယုံကြည်တာကောင်းကြီးမရဘူးကဲဒီလောက်ယုံကြည်တယ်ဘာလို့ကောင်းကြီးမရလဲကျွန်တော်တို့မေးဆရာကျွန်တော်ဒီလောက်ယုံကြည်တယ်ဘာလို့ကောင်းကြီးမရလဲကျွန်တော်ပြောခင်ဗျားတို့ဒီလောက်ယုံကြည်တာဘုရားခင်ဒီလောက်ယုံကြည်ပါလို့ပြောလို့လား Hi tluk ka zum i ziah thluachuah ka co lo tiah ka li nih Bawipa nih hi tluk in rak ka zum lo an ti bal maw? Bawipa Jesuh nih na zumnak an tam ci tiah mah cun te lo yong ji mung yin si lo shi lo be pyo na di lo ji yong ji ba lo ma pyo bu asia hi tluk kan zum hi ze da san tlai atlai lo ဒီလောက်ယုံကြည်တာဘာအကျိုးရှိအကျိုးမရှိဘူးယုံကြည်ခြင်းကြီးဖို့ဘုရားခင်ကကျွန်တော်တို့အမိန့်မပေးဘူးနာခံဖို့လုံးလုံးလျက်လျက်နာခံဖို့အမိန့်ပေးတာတင်တော့ငါ့ကိုလုံးလုံးလျက်လျက်နာခံရင်တဲ့ if you completely obey me like holin na kan nawl fek te na ngai ahcun nawl ngai kha cu fek te na ti a nganpi na ti lo နာခံခြင်းကြီးကြီးနဲ့နာခံရင်ဆိုမရှိဘူးနာခံခြင်းအကြီးသေးမရှိဘူးတော့မရှိဘူးဒီနေ့ကျွန်တော်တို့ယုံကြည်သူတွေကယုံကြည်ခြင်းကိုကြီးစေခြင်းတယ်လေအာဆရာဘာနာအောင်ဆိုနာငန်တုဆရာဥပဘာယုံကြည်ခြင်းတအားကြီးတယ်တဲ့ကျွန်တော်ပြောကျွန်တော်မှယုံကြည်ခြင်းကြီးမရှိဘူးကြီးပါတယ်တဲ့ဘယ်လိုကြီးတာတော့မလောက်လေပြလားမဟုတ်ဘူးကြီးပါတယ်တဲ့ကျွန်တော်ကကြီးတာကိုစိတ်ဝင်စားတယ်တကယ်တမ်းကျတော့ကိုရောကကြီးတဲ့အကြောင်းမပြောဘူးနော်ယုံကြည်ခြင်းကြီးပါလို့မပြောမုံရင်းစီလောက်ဒါပေမဲ့နာခံခြင်းကြတော့ completely obey me လုံးလုံးလျက်လျက်နာခံပါနာခံခြင်းရဲ့တန်ဖိုးကတအားကြီးတော့ကျွန်တော်တို့နာခံတဲ့အခါမှာတန်ဖိုးကြီးလုံးတော့ကဲဈေးအလွန်ကြီးတဲ့ရွှေကိုပိုင်ဆိုင်တဲ့လူကတယောက်ကအဲ့ဒီရွှေကိုပေါ့ပေါ့ဆဆကိုင်မလားမကိုင်ဘူးပေါ့ပေါ့ဆဆမကိုင်စေချင်ဘူးပေါ့ဆိုတော့ယောဘကစာရန်ကသူ့ကိုဖျားသခင်နာခံလို့ကောင်းကြီးရတယ်ဆိုတဲ့ဟာကိုပြောင်းပြန်ကောင်းကြီးရလို့နာခံတယ်ဆိုတာကိုပြန်ညင်းတဲ့ဖက်ကဆန်းသက်ခွင့်ပေးလိုက်တော့ဆန်းသက်လိုက်တယ်စာတန်ဆန်းသက်တဲ့အခါမှာဖျားခင်ကိုပါတယ်သူ့အသက်မယူနဲ့လို့ပြောတယ်တူပဲစာရန်ဟာယောဘအသက်လည်းမယူဘူးသူ့ဇနီးအသက်လည်းမယူဘူးဖျားခင်ပေါင်းလိုက်တယ်ဒီနေ့ယုံကြည်သူတွေဟာတကယ်နာခံရင်လင်နဲ့မယားဖျားခင်ပေါင်းတာကျွန်တော်တို့ကိုယ့်ဟာကိုယ်ပေါင်းတာမဟုတ်ဘူးဒီနေ့ယုံကြည်တာကိုယ့်ဟာကိုယ်ပေါင်းတယ်လို့အမြဲတမ်းထင်တယ်ကဲမနေနုပိကချီမဟုတ်ဘူးကဲမနေဘာကပတ်မဟုတ်ဘူးဖျားခင်ပေါင်းတာဘယ်သူမှမကွဲစင်နဲ့ယောက်ျားလည်းခွဲပိုင်ခွင့်မရှိမိန်းမလည်းခွဲပိုင်ခွင့်မရှိဘူးစာရာလည်းခွဲပိုင်ခွင့်မရှိဘူးဆွေမျိုးတွေလည်းခွဲပိုင်ခွင့်မရှိဘူးကျွန်တော်တို့ယုံကြည်သူတွေကဒီနာခံခြင်းနားမလဲတော့မိန်းမမကောင်းရင်ငါကွဲမယ်တဲ့ကောင်းမကောင်းလည်းမဆိုင်ဘူးအဲ့လိုရှင်ကိုယ်သားမကောင်းရင်ကွဲမလားကဲသားသမီးမကောင်းကွဲမလားကနုပီထက်လို့ကထန်လိုက်အမှန်လို့ကထန်လိုက်တဲ့ဒီခါနဖာအထက်တော့တဲ့ထန်မောကနနူလည်းပန်ထက်တော့တဲ့ထန်မောဘယ်သားသမီးကမိဘမကောင်းတာနဲ့ကွဲတာရှိလဲမရှိဘူးဘယ်သားသမီးကမိဘမမှန်တာနဲ့ကွဲတာရှိလဲမရှိဘူးဘာဖြစ်လို့မိဘကြတော့ကောင်းမကောင်းနဲ့မစစ်ဆေးတာတော့ဇေလုံးနဲ့မနုလည်းပါချိုးအမှန်လည်းမှန်တော့ထားဆလုံးစုပ်လို့ဝင်ကစုပ်လို့နုပီချိုးအထားထားလုံးစုပ်အမှန်လည်းမှန်တော့စုပ်ခါဗျက်နက်လေးချိုးဒီခိုင်ဒန်နငန်တုကအခုနာခံခြင်းမှာတော့ခွဲခြားခြင်းမရှိဘူးနာခံခြင်းမှာခွဲခြားခြင်းကင်းမဲ့တော်နေရအေဒင်ဥယျာဉ်ဆိုတာနာခံခြင်းနဲ့တော်တဲ့အတွက်ခွဲခြားခြင်းမရှိဘူးကျွန်တော်တို့ကအေဒင်ဥယျာဉ်ကိုပြန်မရနိုင်တာကနာခံခြင်းနဲ့မတော်ဘဲနဲ့အကောင်းအဆိုးနဲ့တော်တယ်အမှားမှန်နဲ့တော်တယ်အဲ့ဒါကြောင့်ဒီမှာယောဘသူ့တငယ်ချင်း၃ယောက်ကအားပေးတယ်ယောဘအဟိုလည်းပထုံနဲ့ထမ်းတယ်အဟိုပခနဲ့ထားပဲအဒံပခနဲ့ထားပဲအဒံပခနဲ့ထားပဲကြီးအမှန်လည်းမှန်လို့လေအထားလည်းထားလုံးထမ်းပဲကျွန်တော်လည်းဆက်တော့ယောဘဖတ်တာလေနားမလည်နိုင်ဘူးယောဘကလည်းလာမန်ကလုံးပြန်ခလုံးကြရအဟိုလည်းပထမချင်းမြတ်ထားတုကနိုင်ရအဟိုလည်းပထမချင်းမြတ်အမှန်တုကနိုင်ယောဘလည်းဒုဟာလို့တယ်အထားတုမိခါဟိုလည်းပထမချင်းလာမန်ယောဘနေခါချက်လုံးအမှန်တုမိခါချင်းလာယောဘနဲ့ချက်လုံး Jehovah သူငယ်ချင်းသုံးယောက်ကယောဘကိုအကြံပေးတဲ့ခါမှာသုံးယောက်စလုံးကမှန်လဲမှန်တယ်ကောင်းလဲကောင်းတယ်ကောင်းတဲ့အကြံပေးတယ်ယောဘကမခံနိုင်ဘူးမှန်တဲ့အကြံပေးတယ်ယောဘမခံနိုင်ဘူးအဲ့ခလုံးပထုံ Elihu nih a ngakchia bik pa nih ruahnak a pek. A အငယ်ဆုံး Elihu အကြံပေးတော့ကောင်းမကောင်းမှန်မမှန်နဲ့မပေးဘူးနဲ့နာခံမနာခံနဲ့ပေးလိုက်တယ်။နာခံမနာခံနဲ့ပြီးတော့ယောဘကခံလိုက်ရခံလိုက်ရအဲ့ဒါအခုဒီမှာယောဘအခန်းကြီး34အငယ်16က29ဖတ်ရင်အဲ့ဒီဘက်ပါပြောလဲသူပြောတာအောင်စရာယောဘ34အမေဟေရုခေကလစရီကံဒဒီကအဲလီဟူနီယောဘအချိမတိတဲ့ချိယောဘအငန်34အမေကလရုဟေရုကင်ကလစရီဟတိနတိ Cucaah Job hngalhthiamnak na ngeih zingpan ahcun mah hihi thei tuah: Ka chimmi cu ngai tuah. Dinnak a huatu nih cun uktu a si kho bal hnga maw? Kha mu. A ukning a ṭhat tuk caah bawi hmanh kha santlai lo a ti kho i Ṭuanvo hman kha zei ṭhathnem lo tiah an hmai hrimhrim ah khan a ti ngam i bawi kha a duhdan hna lo i mirum kha misifak hna nakin a upat hlei lomi siangpahrang cu nangmah nih sual na phaw kho lai maw? Zeicahtiah annih cu an dihlak in Pathian sermi pei an si cu. Zeicahtiah annih cu Pathian nih hmaan ne lu ne ma hmaan ne lu ne phelak in phan sin lu ri ve. A hmaan mi he hmaan lo mi Pathian sermi kan si dih. A ṭha mi he ṭha lo mi he Pathian sermi kan si dih. Hmakhat te ah zantim ah a thi khomi an si. မနက်နေ့လယ်ညနေချက်ချင်းညတကောင်ကျော်မှတိတ်နိုင်တယ်အတောင်နာတိက mirum ကျိုးအလောက်ကိုတထီတော်မှဘလောက်ဝါကြွားဝါကြွားဘုရားခင်ထိရင်သိတယ်ဘုရားခင်တစ်ချက်ထိရင်တထီတော်သိတယ်နော်အဲ့တထီကစင်းရဲသားကိုထင်သေးတာအခွင့်ရနော်တထီကစင်းရဲသားကိုထင်သေးရင် mirum pa nih sifak a zom taih lio te ban phuk a tong ahcun sifak pa thi lo mirum pa thi foi te zomtaihtu pa kha thi foi te biaceihtu pa thi foi te thi foi te a tong hna tikah mirum cu an lo ko mi ṭhawng hna cu minung kut in si loin an lo ko lu ka tasiam lo le phel khan tu thachin a ching tamhan lu Bawipa nih a hloh kho hna a mit in minung an lam cu a zoh i an kehlan vialte cu a hmuh dih လူသားအားလုံးရဲ့ခြေလှမ်းအားလုံးကိုဘုရားခင်မြင်တယ်ကျွန်တော်တို့ကတွားပြီးတော့မှားတယ်မှန်တယ်ကောင်းတယ်ဆိုးတယ်နော်တွားပြောတာနော်ဘုရားခင်ကလုံးမြင်ပြီးသားပဲကိုလက်ခတ်အမိမီနုံအလမ်ဇောဇောဤအကဲလမ်ယလတဲ့ဇောမှုဒီ Thil ṭhalo tuahtu hna an i thuh khawhnak dingah thihnak thladem a um lo i a thukmi muihnak zong a um lo. Pathian hmai i biaceih awk i chuah awkah minung ca i tinhmi a um lo. 24 Dothlatnak kha zeihmanh a tuah lo, sihmanhsehlaw a ṭhawngmi kha a hrawh hna i an hmun ah midang a chiah hna. Cucaah an tuahmi vialte kha pakpalawng ah a canter. Zan ah khan a melh hnawh hna i an kuai dih. ဘုရားသခင်အရေးယူရင် miding pa tu kha mi miding lo pa a sasat tu kha mi ṭha pa mi ṭhalo pa sasat tu kha Bawipa na thlacam min tuah khawh. Mi ṭha ka si timi pa rawk kho, miding ka si timi pa rawk kho. Bawipa ca foi tuk e kha hnaseh chau an ṭhat lo ruang ah a tuk hna i zapi hmuh hngan ah a chimhhrin hna. မှားတဲ့လူကိုအရေးယူတဲ့မှန်တဲ့လူဘုရားခင်ဆုံးမတယ်ကဲကြည့်စမ်းအပလ်နတိမီကမန်တိမီနီအပလ်တိမီအချိမ်ရင်တူပါဘပါနီအမှန်အတိပါအချိမ်ရင်နာတိက Mi ṭhalo tiah na ti, mi ṭha nih mi ṭhalo ka chimhhrin tikah Bawipa nih mi ṭha ka aa timi kha chimhhrin hna ti. Chimhhrin hna. 27. Zeicahtiah Baphio le siro le amah nawl ngai kha an ngol i a lam kha zei ah an rel lo. Kuro ko mana kham ne ngaru hman ne lu pyo re. Bawipa nawl ngai loin kan hman an ti. Bawipa nawl ngai loin kan ṭha an ti caah ti si. Kan nawl ngai loin Elihu nih Job kha Kuro ko mana kham ne nga hman ne lu pyo re. Kuro mana kham ne nga to re lu pyo re. Kuro mana kham ne nga kaung ne lu pyo re. Bawipa nawl ngai loin ka hman. Bawipa nawl ngai loin ka thong. Bawipa nawl ngai loin ka ṭha ti an ti caah si e. Kha. Elihu nih Job a chawnh tikah Job a chawntu a hawile pathum nih a ṭha le ṭha lo hman le hman lo an chawn i Job ca a phi chuak lo. Atu Elihu nih nawl ngai in a chawn tikah Job a lung a hung piang. Cu Job nih kha a lungdam Bawipa nih zei ti Job kha Job keimah nih kan chawnh cang lai. A chawnh. Job a chawnh. Kuro ah Job a nga kurai saka pyo ro me ne na kha ma na kha san ta Kuro kurai saka pyo Bawipa nih Job a chawnh tikah Paul nih a ti Bawipa a hlan ahcun ka hna in kan theih i kan zuk in nawl ka ngai. Atu cu ka mit in kan hmuh i na ne cia rungah အခုတော့မျက်စိနဲ့မြင်သွားပြီ Na hmai ah khukbil in ka ka ngaichih lai na nawl ka ngai lai ကိုတော့ရှိမှာဒုထောက်ပြီးတော့နောင်တရပြီးတော့နာခံမယ်လို့ပြန်ပြောတယ် Bawipa hmai um tikah zoh kha ka thawng a ti ti lo ka fim a ti ti lo ka hman a ti ti lo ka ding a ti ti lo na nawl ka ngai lai ti cang. Curuangah na cungah ka thong, ka hman, ka ding na ti si ahcun a thong lomi na zawmtaih lai, a hman lomi na sersat lai, a ding lomi na hrawh lai. Ni nih Khrihfa tampi cu vancung pennak ah lut loin biaknak lei an kal caah kan bu chungah a hman lomi kan dawi hna. Pastor hmanh a hman lo kan phuah mu. Pastor hman kan phuah. Tulio hi cu pastor hman lomi phuah ding ah a foi bik lio. Foi bik lio. Te ruangah bylaw nih khan a bawmh tuk. Kan bylaw chungah pastor hman lo cu phuah ding te sang cu mu. Pastor pa cu zan khuadei phuah lo ding ah khua khan lengmang lai. A ṭha lomi dawi. Cu ruangah vancung pennak cu ti. Bawipa nawl ngai cu ti. Zomhtaihmi hna khi mi nih an zomhtaih tadawngsa khi na hmuh cang ka in tadawngsa ti loin thluachuah phurtu. Cu lawng pe tu Europe te hna tu Finland te hna cu tu Finland ka va kal i thluachuah ka comi cu ka rin lei mi Kawlram mi rami hna khi Kunza an ei, zu an din, khaini an hmam, kunza an ei, inn chungah lephetto an ei, an i nuam ko cu a chuan an bom i cu hna cun zarhpi ni ah pumdang an kal long kunza he an kal ko cu fing le thluachuah an kan phor e an ti. Kunza ei mi kha thluachuah an kan phor an ti. Zu ri mi thluachuah an phor an ti. Kan ni Kawlram cu zu ri mi cu biakinn in chuah u, member in chuak seh. Kunza an bei member in chuak seh. Kawlram ah member kholo dingmi kha Finland thluachuah pe tu an i cang dih. Finland ban thluachuah nan kan phor e nanmah ruangah thluachuah kan co an ti he tiah upat hna. Ka rian pawl in ka chim sia Finland pawl nih kan upat tuk kan ningzak ti zero nan ningzak thluachuah nan phor ko cu te ka ti. Kan pungsan hi thluachuah phormi pungsan kan si lo. Myanmar nangan pungsan le sin county te le pungsan ma ho. Vawlei cung pungsan in cun thluachuah phormi hi Doctor ဘွဲ့ တည်ယူပြီးတော့တိတ်ခါတော်ရဖြစ်ပြီးတော့ထိတ်ပြောင်ပြောင်နဲ့အုံးစီလိမ့်ပြီးတော့တိုက်ပုံအင်ဂျီနဲ့ပစိုးနဲ့ကျန်းစာအုပ်ကင်မှကောင်းကြီးတဲ့တူလင်လေin ဇုတ်ဤဒုအနုံမီခါတောင်ကြည့်ဖို့တူ Vancung pennak thluachuah phortu cu ti amah le mah a bawm kho ti lomi, amah le mah a kham kho ti lo, amah le mah a zoh kho ti lomi, a ke beimi, a mitcawmi, a chambaumi, a zia rawk cangmi, a nun ah rem kho ti lomi kha kha thluachuah phortu vancung pennak cu ကောင်းကင်နိုင်ငံတော်ဘုရားခင်နိုင်ငံတော်ရဲ့ကောင်းကြီးတဲ့သူကကိုယ့်ကိုယ်ကိုမတည်နိုင်တဲ့လူတည်မဲ့လူလိုတဲ့လူကိုကျွန်တော်တို့တည်တဲ့လူတွေအားလုံးကောင်းကြည့်ရမယ်အမလည်းမအခမ်းခေါ်လို့မိခါက Kan va bawmh cang an thluachuah co ti ni no ngei lo ti na va pek thluachuah co cang kha pawl kha thluachuah phutu an si e. Vawlei lei cun si lo. Kha pawl kha cu rak i pum lo hna nan hnok. Pastor pa ra lai nan nih kha cu hna nan hnok ra hlah u. လောကရဲ့အမြင်မှာတော့နော်အပြင်ပိုင်းမှာပြည့်စုံတယ်လို့ထင်တဲ့နော်ခန္ဓာကိုယ်ပိုင်းရုပ်ပိုင်းမှာနော်ပြည့်စုံတယ်လို့ထင်တဲ့လူကကောင်းကြီးတဲ့သူလို့ကျွန်တော်ကမြင်နိုင်တယ်။စာရန်ပြောသလိုပေါ့။ခချွန်တဲ့စံတော့လငယ်ခပေါ်လောကငယ်သူကောင်းကြီးရလို့ကျွန်တော်ထင်တဲ့လူတွေရဲ့ကိုနာခံတာလေကောင်းကြရုပ်နဲ့ကောင်းတဲ့လူကိုတော့နာခံတာလေရုပ်ဘက်မှာလုံးဝချစ်စရာမကောင်းတဲ့လူတော့မနာခံတော့ဇွန်တိုင်မီဆယ်ဆက်မီလှော်လှမ်းမီမီဖီလ်အေငယ်လိုဇန်ခဒဲဖီလ်မီရေငုနာကတိလမမီဇိုဇန်ခဒဲဖီလ်မီနာခီဇေတုနန်ထဘာဇေတုနန်လုံရဲသေးဇေတုနန်နုပိလစာခွန်ခန်ဇုထာဇင်ငါအဖီမီခါဟာလေလုယာတိပြက်လဝင်းထောင်းချကန်တိမနာထောင်းမထက်ဆန်နုပိလဖာချေယောင်နေတယ်လို့ချွန်းနာရင်တွငါခေါ်ဒီလောက်စာနာဖီမီဆိုနေမှာအလုပ်လုပ်တာပိုလဲလားညမှာခိုးတာပိုလဲလားညခိုးတာပိုခက်တယ်ပိုခက်တာကိုအစီခံတဲ့လူကိုကျွန်တော်အပြစ်ရှာတယ်ချွန်းရင်တွမဖိုင်တော့ဇန်ရှယ်အတူဟီဒုမကိုမီဇန်ရှယ်ဟပ်နေဟီဇန်ရှယ်ဒီဟန်ရာဟီတူအန်အိုတယန်ထန်လို့ဒင်းထိ Prek. Uico nih bau ti. Uico zong an ti, minung zong an ti, awthawng zong an ti. Cun an lak hmanh ah kring ti. Tluk aa ralring cu zia kan upat lo. ဒီလောက်သတိထားတဲ့လူမိန်းမသားသမီးမလောက်လို့ခိုးတဲ့လူဘာကြောင့်ပဲ sorry ဘာကြောင့်ပဲနနေအမှုမီလေဘာလဲမင်းကမှုမင်ခါစေတန်လည်းဘွယ်ပါပြန်နေအဘန်တခန်ဂျောဘပြတ်နာဂျောဘဆိုအနေနဲ့ရတော့ဒီချမ်းသူရဲ့ပစ္စည်းဥစ္စာအလုံးကုန်သွားပြီဟိုတုန်းကသူ့ကိုလေးစားတဲ့လူတွေအလုံးမရှိတော့ဘူးတဲ့လေးစားမခံရတော့ဘူးယောဘပြောတယ်လေကျွန်တော်ကိုလေးစားခဲ့တဲ့လူတွေအလုံးမရှိတော့ဘူးကျွန်တော်ဦးစားပေးတဲ့လူတွေအလုံးမရှိတော့ဘူးကျွန်တော်မှန်လုံးတယ်လို့ပြောတဲ့လူတွေအလုံးမရှိတော့ဘူးလှန်လွယ်အခုဥပတ်မီပြတဲ့လောက်ဒီကချင်မီအစုမီပြတဲ့လောက်ဒီဇောဘပဝအုံဒုမီပြတဲ့လောက်ဒီစံကပဝမီနိုလောနမ်ဒုတီလောဝဲကိုနာမလူတယောက်မှမရှိတော့တဲ့ပြင်ယောဘခန္ဓာကိုယ်ကအနာနဲ့ပြည့်စုံသွားပြီဇောဘဆိုဇောနံကခတ်တယ်ခဇောနံခတ်တယ်ဝခန်ဘွေပါနီအချွန်စုကနေစု pulpit ကျုံးဒီမြေချွန်တဲ့ကန်တော့စုံပလင်ပေါ်မှာရတဲ့ဆရာဥပကိုဖျက်ခံစကားပြောမယ်လို့ကျွန်တော်ကထင်တယ်လေအနေဇောမဇောနာခလေးအဟောင်းမနဲ့အပေါင်းကနမ်လူတီလိုမျိုးပေါ်ပါချွန်စုတယောက်မှသူ့နာမမနေချင်သူ့မိန်းမတော့သူ့နာမမနေချင်တော့တဲ့ချိန်မှာဖျက်ခံသူ့စကားပြောတယ်ဘွယ်ပချွန်ငါဟင်ဟာဘွယ်ပချွန်ငါဟင်မင်းတို့စောဟန်ဒင်းအုံပြောင်းမဟောဘွယ်ပဒါကန်တွန်တော်မီနောငိုင်မဟောနာခံတယ်ဆိုမိမိလိုချင်တာအားလုံးဆုံးရှုံးတဲ့အထိနော်နာခံဖို့အဆင့်ရောက်သွားတတ်တယ်လေနော်ငါတိမီစုမဒူမီတော့တီလုံးနော်ဆာနာခိဇောလောဘွေနိုင်ဆာနာခိအဒူမီပခမန်တော့တီလုံးဘွေနော်ငိုင်အဒူမီယန်တဲ့ခါတော့တီလုံးအန်ဘွေဒူမီတော့ဟောင်းစုခါစုကဘွေပါတဲ့ချွန်စုအဲ့ဒါကြောင့်ယောနာယောဘကတဲ့ကိုရောစကားပြောတဲ့ခါမှာတဲ့လွန်ခဲ့တဲ့အချိန်တုန်းကနာခံလို့ကောင်းကြီးရတဲ့အရာရဲ့အဆပေါင်းများစွာကောင်းကြီးပြန်ပေးတယ်လက်တံပစ်စွာပဲထန်လက်တံပစ်စွာပဲထန်ချူချူယောဘဆုံငါကဖိမူတူနိုင်ယောဘဆုံထမ်လည်းပလင်ယောဘဆုံဒီလည်းပတိတျံယောဘခန်းကြီး34ကနေယောဘခန်းကြီး42ကိုဖတ်လို့ရှိရင်နာခံခြင်းကိုပူရပူရဘုရားသခင်ကနော်တဘောပေါက်နိုင်ဖို့အတွက်ယောဘနာမှာလူတယောက်မှမကြံတော့တဲ့အထိနော်ကောင်းကြီးရမှနာခံမယ်ဆိုတဲ့လူတွေဘုရားခင်ကမောင်းထုတ်လိုက်တာပေါ့နော်အေးယောဘထားတဲ့နော်ရဆရာကျွန် Jehovah nawl a rak ngai tuk in thluachuah rak co tuk lio ah Jehovah chimmi lawngte hman, Jehovah lawngte a rum, Jehovah lawngte ṭha tiah timi vialte kha atu cu ka pawng ah hohmanh an um ti lo ee. Tu ma patung am si lo. နောက်ဆုံးသူ့မိန်းမကိုယ်တိုင်ကပြောတယ်နင့်ဖျားကိုကျိန်ပါလားန Pathian นี่ချက်ဆက်လော kaltak စံတင့်ဖျားကိုကျိန်ပြီးတော့ထားခဲ့ပါလားတဲ့ဒီလောက်တော့မှရက်ဆက်တဲ့ဖျားနာခံခြင်းဟာဘာနဲ့တိုင်းတယ်လဲဆိုတော့လူအမြင်မှာတော့ရက်ဆက်ခြင်းနဲ့တိုင်းရတယ် Nawlngai timi minung lei in cun a ngai nawl ngai kho ding si lo. Ah, hi pa nawl ngai kho ding si lo. Hi ka va pa nawl ngai kho ding si lo ka hial tak a tha lai. Nupi le ca mo ma hi ka va pa nawl ngai kho ding si lo kial tak tha lai. မလွယ်တော့နော်ထားခဲ့တော့နော်ခုမှယောက်ျားကောင်းနေအများကြီးရှိတယ်နော်ယောက်ျားကောင်းနေအများကြီးရှိတယ်နော်ယောက်ျားမှန်တာအများကြီးရှိတယ်နော်တိဖွိတ်တယ်ဗာလဲဆောင်နေအာဇာဆက်တိဖွိတ်တယ်ခရိဖာဆောင်နေဇာဆက်တိဖွိတ်တယ် Atu lio i thla ka cam mi India ram lei i ka hawi le ka fale pawl cu tu hi Aizawl Sangau lio mi pawl cu ka pa Bawipa nih a ka chawn ti lo a phe phe kan cama sakam pio cama sakam pio ro u le Bawipa nih a ka chawn ti lo ka lungdong cang an ti nawl ngai ding ahcun lungdonghnak hmun ah pei nawl ngai le ngai lo kha kan i fian cu စိတ်သက်ကြမဲ့နေရာရောက်မှနာခံနဲ့မနာခံမဲ့နေရာတွေ့ရတယ်လေတွေ့ရအတူစပနိနာ Isaiah Isaiah นี่ขัน Bawipa Jesuh Khrih kha daihnak siangpahrang an ti lai a ti ဟေရှာယကသခင်ခရစ်တော်ကိုငြိမ်းချမ်းရေးအရှင်လို့ခေါ်ခံရမယ် daihnak siangpahrang an ti lai Cutikah Jesuh daihnak siangpahrang ti a bawhtu hna kha Israel mi kha Isaiah nih zei ti Isaiah 59 a hme pakhat in pariat tiang kan rel si ahcun Isaiah 59 a hme pakhat in pariat ah Israel mi hna nan lungput le nan hmuhning le nan ruahning cu nawlngaimi lungput nawlngaimi hmuhning nawlngaimi ruahning pakhat hmanh um ti lo ti. Nawl a ngai lomi lungput, nawl a ngai lomi hmuhning, nawl a ngai lomi ruahning lawng te si cang e ti ka rel tuah lai mu. အဲ့ဒါဘာနော်စိတ်ထားလဲဘာအတွေးခေါ်လဲဘာအယူဆလဲဆိုတာဖတ်ကြည့်မယ်နော်ဟေရှာခန်းကြီး59အငယ်1ကနေ8မှာနော်ဟေရှာခန်းကြီး59 prophet นี่ an sualnak ruangah mawhchiat hna nih ဘုရားသခင်က prophet လာတဲ့တဆင့်ဣသရေလမျိုးတွေမနာခံခြင်းကိုသူကဖော်ထုတ်တယ်59ညတိဆုံးမလည်းပေါ့ကွာ Bawipa cu nanmah khamh awkah a kut a tawi lo ဘုရားသခင်ကသင်တို့ကိုကယ်တင်ဖို့အတွက်လက်မတူဘူးတဲ့ Bawmhnak nan halmi theihnak caah a hna a chet lo သင်တို့တောင်းတဲ့အကူအညီအတွက်ဘုရားသခင်ကနားမလေးဘူးတဲ့နားလည်းမလေးဘူးလက်လည်းမတူဘူးတဲ့အငြင်းနှင့် an theih hna lo cu nan sualnak ruangah a si ဘုရားသခင်မကြားဘူးမကူညီဘူးလို့တင်တို့ပြောနေတာဟာမနာခံလို့ပဲဒီမှာတော့နန်ဆိုတင်တို့အပြစ်ကြောင့်ပဲဆိုအပြစ်ရဲ့အရင်းကမနာခံခြင်းမနာခံလို့ပဲ an theih hna lo cu nan sualnak ruangah si biak biak nan timh tikah amah sin phanh an dontu hna cu nan sualnak kha a si ဘုရားသခင်နဲ့စကားပြောမယ်ရှိခိုးမယ်လို့ပြင်ဆင်တိုင်းတင်တို့ကိုအဟန့်တားပေးတာကတင်တို့ရဲ့အပြစ်ပဲတဲ့မနာခံခြင်းပဲတဲ့နော် lih nan chim လိမ်လည်ပြီးစကားပြောတယ် nan puar ကျွန်တော်နော်မနာခံခြင်းရဲရင်လာတယ်အေးလိုင်နနောင်သူ့အသက်ကိုတတ်တယ်ကြည်စမ်းမနာခံခြင်းရဲ့အတိအပွင့်ဟာလေအသက်တတ်တဲ့ထိသူ့အသက်ကိုတတ်တဲ့ထိနော်ငိုင်လိုထိတ်လိုက်ချို့တီထပြန်အဖန်စေတန်ချို့ကြောင့်အထက်လောက်ဝဲဖနောရီဆရာကကြောက်ကိုမတတ်ဘူးကိုတော့အသက်မတတ်နဲ့လို့ပြောထားတယ်ဆိုတော့သူ့မိမကိုလည်းမတတ်ဘူးကျွန်တော်တို့မနာခံတဲ့လူကတတ်တယ်တတ်တယ်သူ့အသက်ကိုတတ်တယ်သင်တို့သည်တဲ့နော်လိနံချင်းလိန်တယ်နံပွား nan puar sura ro ma na thong hlua wa chua da wo no lai nan nong tu te ku ta de li biaceihnak hmun ah nan kal taya sin bo le tuare sihmanhsehlaw ahohmanh bia hman an chimmi nan um lo taya yong tua bi lo bia hman အဖြစ်ပြက်မှန်တိုင်းပြောတဲ့လူတယောက်မှမရှိဘူးတဲ့နံ bia တိတ်ခေါ်နောက်စာလိခာနဲ့ဘုဆန်နိုင်ဖို့ပဲကြိုးစားတယ်နိုင်ဖို့အတွက်လိမ်လည်ခြင်းပေါင်းများစွာကိုအားကိုးတယ်မိဒံဟနာပက်နက်စာခွာနန်ခန်သူများကိုဒုက္ခရောက်ပါစေဆိုပြီးတော့ကြံစီတယ်တဲ့ကျွတ်ကျွတ်နန်လင်းတက်တက်သူများအပြစ်ကိုအရေးယူဖို့ကြတော့တကယ်ယူတယ်သူများပြစ်ကိုအရေးယူတာကြတော့တကယ်ယူတယ်9နဲ့6ထက်လုံနာခွာနန်ခန်မီကျူအစီဝိုင်အထောင်မီရူလတီဘန်တုကတိအနုံမီစီတင်တို့ရဲ့အကြံစီဟာမွေပွေးရဲ့ဥဥဥကိုဝတ်တဲ့ကဲ့သို့တင်တို့ဝတ်ကြတယ်ပုံခတ်ခါခွေမနာအဒံပခတ်အဟုံချွတ်ထန်ခုဥတလုံးကိုရင်လည်းနောက်တစ်ဥတလုံးတင်တို့ပြန်ပြီးတော့စီမံကိန်းလုပ်တယ်တဲ့စီမံစလောဂျဘန်တုနန်ခွခန်နာနီစွန်ဇိမန်အန်ထတ်နေနာလိုက်လို့အဲ့လိုမကောင်းကြံလိမ်လည်ပြီးကြံမွေမွေရဲ့ဥကိုဝတ်တော်လဲတဲ့တင်တို့အတွက်ထိရောက်မှုရှိမှာမဟုတ်ဘူး Nothing will be effective for you တင်တို့အတွက်ထိရောက်မှုရှိမှာမဟုတ်ဘူး Sompalak buin tami puan santlai lo bantuk men a si ko lai. ကျွန်တော်တို့ sompalak bu ဆိုတာတော့နော်အင်္ဂလိပ်လိုနံပါတ်မှာလို့ကြတော့ spider ပေါ့အင်္ဂလိပ်လိုမြန်မာလိုဆိုမှလည်းပင့်ကူပင့်ကူအိမ်ကတဲ့လှတလောက်မခိုင်ဘူးပင့်ကူအိမ်လှတလောက်မခိုင်တယ်လို့တင်တို့ရဲ့အကြံစီဟာလှတလောက်မခိုင်ဘူးအဲ့ဒါတော့ကျွန်တော်လည်းအံ့ဩတယ်နော်မနာခံသောသူကအကြံစီတစ်ခုခုလုပ်ရင်တအားလှတယ်နော်ငိုင်လောဘနိခွန်ခနန်အဒိုတုအစအဖက်လောက်နော်ငိုင်နီပနိခွန်ခနန်အဒိုလောအဖက်ဖွန်အဒိုလောမီအဖက်မလှတဲ့နော်စကားတွေစီမံကိန်းတွေကခိုင်ခန့်သွားပြီးတော့လှပတဲ့စကားစီမံကိန်းတွေကမခိုင်ဘူးတဲ့ခုနှစ်နဲ့ရှစ်ထက်လုံနာပခတ်ခတ်တွဒင်ခါခွာနန်ခန်ဇုံဇလအကြံစီတစ်ခုခုနော်နော်မကောင်းတဲ့အကြံစီမနာခံတဲ့အကြံစီကိုနော်အမြဲတမ်းစဉ်းစားတယ်ဤကျူနန်ခန်မီတွခါအငန်အင်နန်ငန်ခလိုအဲ့ဒီမကောင်းတဲ့အကြံစီမနာခံတဲ့အကြံစီကိုစီမံကိန်းလုပ်တာကိုလုပ်ဖို့အတွက်ကိုယ့်ကိုယ်မထိန်နိုင်ကြဘူးတဲ့မနာခံတဲ့လူကမထိန်နိုင်ဘူးတဲ့မထိန်နိုင်ဘူးနော်မထိန်နိုင်အစလောမီထခါနနေထချက်ဘလောနာခံတော်သူနာခံတော်သူတွေကဘုရားခင်ရှိမှပြစ်မရှိဘူးနာခံတော်သူတွေကိုလောက်ကြံတက်ပြဖို့တင်လို့ဒီလုံးဝလက်မတွဘူးကဲစေတမန်နေဂျပ်နော်ငါပါအထတ်လောဘပနာဒနလနာတိထတ်လောကိုင်းနေချွန်အာဘယ်အထကောနော်လငါလောစာကိုင်းဂျာနော်ပါအာဘယ်ဘခါနော်လငါဘခါထကောသူနော်ကိုင်းခနော်လငါလောနော်လငါလောမီနီချွန်အန်ဦးနောင်မှန်ခင်နော်လငါမန်ထကောမဦးနောင်မှန်အတူစေတနီဘွပနော်လငါဂျပ်လနပြထဘကလောကန်ဇေတီထဒင်ငါထခါနနေထချက်ဘလောနန်ဖက်နာကိဘာရောရနာလေထက်လောနာခါနန်ချက်တကြီးတွားတဲ့နေရာလာတဲ့နေရာတိုင်းမှာပျက်စီးခြင်းကိုထားခဲ့တယ်။တွားတဲ့နေရာတိုင်းတော့ပျက်စီးခြင်းကိုထားခဲ့တယ်။နန်မနန်အုံပေါအချွန်အဟောမန်ဟိမ်ဘုံအင်ခွာအစာမီအနုမလောတင်လို့ရှိတဲ့နေရာတိုင်းဟာလုံခြုံသူတယောက်မှမရှိဘူး။ဟိကမီရန်ဇာ the way of peace they do not know ငြိမ်းချမ်းရေးလမ်းကြောင်းကိုမမြင်ဘူး။ဒိတ်နလမ်ဘီခါနန်ထဲလို့စအိုင်ဆာယနဲ့တီအိုင်ဆာယနီစမလပကွာကျွန်တော်ကစမလပကွာနဘန်လနစံဘလနဖန်စီယချွန်ဘွေပါယိဆိုရလိုက်ဒိတ်နကပုတ်လိုက် 60nak tin ti tho to Jerusalem ni bantukin tlang to ti cang kha. Nawl a ngai lomi kha tho to ni bantukin tlang to ṭha law ling law tu reng ah kei cung uico min tiang khan ceu tuah ka ti. Minung min sak ding kha nawl ngai lomi kha ceu tuah ti ca foi lo caah mu nawl ngaimi uico kha lin law ka ti. Kan inn ah uico fate kha a min sak law an ka ti. Uico fate kha zong nawl a ngai tuk i lin law ka ti. Isaiah 60 minung min sak ding ngei ti lo i Rangoon minung pawl nawl ngai lo caah kan min sak kha nan har tuk cang i minung sak cu kan sang a chep ah khan lin law ka ti hnik i a duh lo. Kan nu nih lin law ka ti kan nu nih ziah lin law an ti tung a ti a lung a lung a ngaihchia cu ruangah uico ka pek. Uico ka pek. Tha law lin law uico kha lin law ti a khan lin law nawl ngai cu a mak. Ramdang an kal, thatthum an va rau, kan rak tlung inn kan va phan. Lin law nih a kan don hmasa. Minung nakin. Lamdang i lapham ka ngah mi vialte mah pek sela ka duh bik. Lapham se lapham ding um timi kha lin law pek bak ka duh cang. A ka don hna zei ti a rak zuang i kan a kan hnih colh. Kei zong nih ka ti ve ko. Cun ah um um i i bia a chim duhmi tam tuk nawl ngai lomi pawl kong chim a ka duh. Kan in nawl ngai lomi pawl kong kha chim duh. Um um i um i i ti kan ka thei ko e ka thei ko e ka ti ma kha. Na thinphang hlah ka thei ko e nawl ngai lomi pawl ka thei ko hna e ka ngaithiam ko ka ti. Inn chung kan vun cu kan fale zu an rak ri dih. Lin lo lo ri lo. Aye kan nu nih kanmah ha kan zoh i a thin hung hnga maw tiah ka ruat ni le. Zu ri mi pawl kha nan thiam tuk cu ka ti ngam lo eh. Nan hman tuk zong ka ti ngam lo. Kei a hman mi zong kawl hlei lo. Thaizing ah kan nun zei ti nizan inn kan vun tlun inn chung zun ri mi na hmu ah khan na lung fak lo maw ti fak ta. Zeiruang ah nawl ngai lomi cu lungfah piak ding kha fawi lo. Nawl ngaimi zun ri ka lungfak lai ta. Nawl ngai lomi cu a man te ko seh. Cun cun nawl ngai lo zu ri mi pawl zeitluk na nawl ngai chan. Zu an ni buan motorcycle nih cin la phak nan tawk lampi an i teng. An lak phak khon an thlet dih. An rak kir i lakphak te ka ti kan thlet dih an ti zei ti kan i teng ti si aw. Zu an ri tong te. An i teng. Cu zong cu ehe a poi lo. A poi lo, a poi lo, a poi lo. Atu cu kha zu ri pawl kha tu hi rawl ni sani kan ul lai ti si. Nawl ngai lomi zong nawl ngai lak i thlen khawh si ko ee. Thlen khawh si ko kan zei ti. Cun tha law, lin law, maw Jerusalem tho law, ni bantuk ceu tuah. Bawipa sunparnak cu na cungah a tlang cang. Kuroi a ling ha, tin chan do ling li kha. Jerusalem pawl cu dinhnak lampi an thei lo. Khua an khanmi paohpaoh cu ti rul ti tlum he aa lo ee ti. A keuhmi paoh kha ṭhat lonak lawng te a keuh. Khua khan lawng te. ကျွန်တော်တို့မနာခံတဲ့လူစီမံကိန်းလုပ်ပေးစီဖြတ်လန်းမနာခံတဲ့လူစီမံကိန်းလုပ်ပေးဆိုရင်အမျက်ရဖို့ Kawlram ah kum 30 ka um i Kalaymyo ka va phan. Kalaymyo cu ka va phan lengmang i siapa zeidah Kalaymyo na zu an na na khuaruahhar lo maw ti ဘုရားသခင်ကစာတန်ကိုမေးတာယောဘကိုတွေ့တာအမအောဘူးလားဆိုတော့တူတယ်လေနော်ဘုရားသခင်ကယောဘကိုစာစာတော့ယောဘကိုမြင်အမအောဘူးလားစာတန်ကလည်းအမအောဘူးပေါ့နော်ဘာလို့ဆိုတော့နာခံလို့ကောင်းကြည့်ရတာမဟုတ်ကောင်းကြည့်ရနာခံတာကလေးမျိုးနခရောဟလုံးမောအော်ဇေနခရောဟဒင်းဟီတုခတ်ချမ်စုံမီဟီကဲနီဘိန်းနန်ဇောရောငါနန်ဆောင်မီမေထနန်ဇောကနန်ဆောင်မီဖြတ်လန်းမစကိနန်ဇောနန်ဆောင်မီဇေခရောဟဒင်းအရောတဲလိုက်စီ Bawipa nih pe men ka khang lai ti kha. Bing na zori ha praise the Lord ti na thla na cam. Kha Kalaymyo lampi ah kan zol i siapa zo tuah ti ka zo Elijah house cha khi Elijah house a chungah bing ei men um lai. A um bak sia pa tin an theih khawh dih Bible ah ka hmuh. Inn chung ka va zoh lo. Nawl a ngaimi cu mi inn chung zoh hlah lo Bible zoh in mi inn chung ummi kha theih khawh si. A chungah bing ngeimi um lai. Bing le rimi um lai. Siapa a fapa bing a ri a pa nih thong thlak inn chungah rawl kha a pek in a pek. Aw kha. Inn ṭha tuk ngei in fapa bing a rimi zohkhenh man a duh deuh. Inn chiate ngei in fapa nawl ngaimi ngei. Ingchia te he um i fapa nawl ngai takmi ngei, fapa ca zohmi, ka pa ca ka zoh, ca ka pa fimnak ka cawn thiam level ca ka rel timi hi minung nu deuh sun le inn dot hlei nga ngei in fapa zu rimi pathum dot thumnak pakhat dot hnihnak pakhat dot khat thong thlak in rawl pek man a duh deuh. Ka len mi ka nai siapa batu ma mana kham ba u an ti. Cian sama le batu ma mana kham u le. Bible ca hi ahohmanh nawl an ngai lo ti pe ṭial lengmang ko cu. Kha. Ka ba u cian ci ba la Adam ya ta Kain le Abela. Kain Abela u tat le na khan le lu te to bi. Batu cian le mana khan le lu cian le. Sulong mei. Bible ca nan rel in pem kho lo thiang thlarau zong peng peng lo Adam fa ka Kain le Abel an si. Kain le Abel a thah i nawl ngai pa a thi cang. Nawl ngai lo pa an nung. Zeiruangah nawl ngai lomi nih nawl ngaimi thah nih foih tuk. Nawl ngaimi nih nawl ngai lomi an that bal lo. Bawipa Jesuh nih vapa ngei ko nain pa he mi lungcheh dingmi an thah dingmi hmanh Jesuh nih zeitik ah ngaihthiam ti cu. Thah dingmi hmanh pei ngaihthiam cu nawl ngaimi nih cun kha. Atu cu Rom chungah Paul nih zeiti? Paul nih Rom chungah khan Bawipa Jesuh kan tonmi hi it is the mystery. ကျွန်တော်တို့သခင်ခရစ်တော်နဲ့တွေ့တာဟာတဲ့လောကစัจ java လာမှာအံ့ဩဖွယ်အကောင်းဆုံးဖြစ်တယ်။ဘာဖြစ်လို့ဆိုတော့ကျွန်တော်တို့မတတ်နိုင်သောຢာတွေအားလုံးကိုသူဟာခံစားခွင့်ပေးတယ်။မိငိုက်ချင်မလို့မင်းငိုက်ချင်လာကန်စုံမိငိုက်ချင်ရကန်တန် Laimi kan hmet lio ah mu kei ka hmet lio ah kan hmet lo Laimi cu khual tlawng hlah an in thah lai ti si. Hriangpi in khual tlawng hlah an in thah lai. Sate in khual tlawng hlah an in thah lai. Hnaring in khual tlawng hlah an in thah lai. Zeiruangah an rak thah bal cang na kal an in thah lai. Curuangah kan hmet lio hi kan pa le khual an tlawng ngam lo. Khual an tlon bal lo caah midang holh an thiam lo. Midang holh an thiam lo caah kannih kan khua Hriangpi holh hi vawlei cungah khua khat lawng holh pakhat a ngeimi an si. Ka pa pawl ma tu yo the saka te miu pai. Hriangpi holh he aa lomi holh vawlei cung um ti lo. Zeiruangah khual an tlawng ti lo caah. ခရီးမသွားတော့တဲ့ခါမှာတရွာထဲမှာသူတို့ကြိုက်တယ်လို့ပြောတဲ့စကားကစကားဖြစ်သွားတာ holh a peimi holh zong holh ah cang dih. Cu lawng ah pei Hakha le zen ti Lautu pawl cu minung khi ko cawsa an ti cu si ko e. Kan i cawsa kan ti bak ko cu minung khi. Ka zumnak khual tlawng pa nih khan cawsa an timi va theih lai ala lai cawsa ti ve ko lai cu mu ko ti lo a remh tun ti lo. Hriangpi nih holh pakhat a hman. Ziah hriangpi nih holh pakhat a hman kho ee. Khua ka ruah lengmang i a phi ka chuah kho lo. Vawlei cung hriangpi nih holh pakhat a hman khawh. Holh dang ma hmang kho lo. Zeiruangah khual an tlawng lo. Khua chungah khan an i thup. Khua dang kal kha an ṭih tuk, an ṭih tuk. Khua dang kal an ṭih lawng si khua dang i rawl va ei kha an ṭih tuk. Zeiruangah an kan thah lai kha. Nawl a ngai lomi cu thah an thiam tuk. Lehrulh an ṭhawng tuk. Letsa chi le. Mirang pawl zei ti Laimi kha head hunter an ti. Nawl a ngai lomi cu ti minung khi lu bak an tan i an lam an lampi. Laitlang ah lu an tan i khuate ki bak an an lampi. Lu an thah i minung an thah lu khan lampi caw an thah sia an thah puai an tuah. An la la minung thah i an lampi ti. Hriangpi zong kha minung thah an lampi. Alala. Cucu an sual tuk lo maw tiah ka putar kha ka chimh. Ka putar nih kan kan chan chan hlei ruk ah minung an rak thah nak kong a chim i minung an thah an lampi an thah an lampi ka pu an sual tuk lo maw ti mi hrut pa an ral ṭha ti. Kha. An sual tuk ti hlah an ral ṭha ti ti si cu. Ka putar nih an sual tuk ti a duh lo. Mi hrut pa an ral ṭha ti. အလကားအောင်ရဲရဲနဲ့လို့ပြောမှားတယ်လို့မပြောနဲ့။ Atu cu ye ye ne na ral ṭha tuk na ral ṭha tuk ti u ti si mu. Minung thah khi dawh ral ṭhat an ruah cu. Minung thah ral ṭhat timi cu nawl ngai lo bawl ral ṭhat. Nawl a ngai lomi cu minung thah kha ral ṭhat an ruat. Nawl a ngaimi nih mah le mah i thah kha ral ṭhat cu. ကိုယ့်ရဲ့မာနအားလုံးတပ်ပြစ်တာတတိရှိတာ Na ral na na porhlawtnak vialte na thahmi kha ralṭhat cu. မိမိရဲ့ဆန္ဒအလုံးတတိရလားတတိရှိတာ Nawl ngaimi cu an duhnak vialte an thahmi kha ralṭhat cu. နာခံတဲ့လူကမိမိရဲ့ဆန္ဒအလုံးတပ်ပြစ်တာတတိရှိတာလုပ်ရတာမိမိရဲ့မာနအလုံးတပ်ပြစ်တာမိမိရဲ့လှုပ်ချင်တာအလုံးရပ်ဆိုင်းရတာတတိရှိတာကိုကိုကိုမွမ်းမရတာတတိရှိတာမလမ Israel siam kha ralṭhat cu nawl ngaimi cu atu cu midang va thah kha ralṭhat tiah an kan cawnpiak cang i midang thah kha ralṭhat kan ti Bawipa nawl kan ngai ti lo kan zei ti Rom nih Roma Paul nih Roma ngan pathum a hme pakhat 17 ah 17 nak ah the way of peace they do not know nawl a ngai lomi cu dinnak lampi daihnak lampi kha an thei ti lo ငြိမ်းချမ်းရေးလမ်းစဉ်ကိုသူတို့နားမလည်တော့ဘူးသူများလှုပ်ကြံတာသူများတပ်ပစ်တာသူများဖျက်ဆီးတာကိုတတ္တိရှိတယ်လို့မြင်တဲ့လူတွေဟာတဲ့ငြိမ်းချမ်းရေးလမ်းသူတို့နားမလည်တော့ဘူးသခင်ခရစ်တော်တွေ့တာဟာငြိမ်းချမ်းရေးအရှင်ကိုတွေ့တာ Jesuh kan tonmi cu daihnak siangpahrang kan tonmi si nain daihnak lampi an thei lo. Zeiruang ah pupa lungput nih khan mi thah kha ralṭhat a ti. Jesuh Khrih nih cun vailamtahnak cung a kaimi kha ralṭhat. Pa nawl ngai dingah nunnak pek kha ralṭhat si. Nawl ngai dingah nunnak pek kha ralṭhat si. Minung thah kha ralṭhat kan ti kha. Asile ka can ka vun peh lai mu. Ka hin. Buddha nih chimmi The Teaching of Buddha Kawlram ah Buddha nih chimmi cu mi pakhat na thah ahcun in thah ve lai. ကံကံရဲ့အကျိုးသင်ပြုသမျှအလုံးသင့်ပေါ်သို့ပြန်ရောက်မယ် Curuangah hngerhte na lam ahcun ပုရွက်ဆိတ်ကိုနင်းပြီးတော့ပုရွက်ဆိတ်သေရင်ကံဆိုးမယ် Chungkuh na thah ahcun na liam lai လိတ်ကိုတတ်ရင်ကိုယ်လည်းခံရမယ်ထိုနည်း၎င်းပဲအသက်ကိုတတ်ရင်အသက်ပြန်တက်ခံရမယ်လို့ဗုဒ္ဓသင်ပေးတယ်ဗုဒ္ဓနေhin mi mi na thah ahcun nin thah ve lai cun mi na thah ahcun thah na si ve lai tiah ကံကံရဲ့အကျိုး na tuhmi vialte na inn than lai tiah cawnpiak ca Buddha bata pawl nih mi an thang ngam lo. Buddha bata zum taktak mi nih mi an thang ngam lo. Kannih Khrihfa Bawipa na kan cawnpiakmi cu mi na thah dan in thah ve lai ti lo kha nawl a ngaimi cu Bawipa nih dawtnak a kan chimmi cu nawl a ngaimi cu mi va thah si lo an thah dingmi pa thluachuah na pek lai ti sang. Thah dingmi pa kha tliktak si loin hrial si loin thluachuah na pek. သင့်ကိုလုပ်ကြံမဲ့သူကိုကောင်းချီးပေးပါသင့်ကိုပြစ်မှားသောသူကိုကောင်းချီးပေးပါသင့်ကိုရန်ပြုသောသူကိုကောင်းချီးပေးပါ Jesuh Khrih nih chimmi cu nangmah thah an timi pa thluachuah va pe an fatu pa thluachuah va pe kha an thahmi pa amah thah si ve lai timi chim ti lo amah le kha chim ti lo an thah ding pa kha thah si ve lai timi chim ti lo an thah ding pa kha thluachuah pe kannih cu kan tuahnak man co ding si loin midang tuahnak kha ngaihthiam in thluachuah a rut in rut dingmi an si ကျွန်တော်တို့ကကိုလှုပ်တာကိုခံရဖို့ရန်တွင်တင်ခံတော်သူများမဟုတ်ဘဲနဲ့ကျွန်တော်တို့ကိုလှုပ်ကြံတက်ဖြတ်မဲ့သူကိုခွင့်လွှတ်ခြင်းအပြင်ကောင်းခြင်းအားလုံးကိုတင်ကြုံမဲ့သူများဖြစ်တယ် A kan that dingmi pa kha a thi ve te lai tiah biaceih si loin a kan that dingmi pa kha va ngaithiam in a kan that dingmi pa thluachuah vialte zong kha va ruh dih thluachuah ruttu ကောင်းကြီးများကိုတိမ်ကြုံသူဖြစ်နေကိုတော်ကကျွန်တော်တို့တင်ပေးတယ်အဲ့တော့ကြောင့်ဟေရှာခန်းကြီး59သူနိုင်အဆာဆောင်မလပကွာအဝန်းဒီဆောင်ရုံနာစေဒီထလောလင်းလောခါ Tho la dir tuah, ceu tuah, Pathian ceu le na sinah phan cang. 61 hei sia chang sai ti. Hi sia khan sang se ti ma ba to le ဖယားသခင်ဝိညာဉ်တော်သည်ငါအပေါ်သို့ဆင်းသက်လာပြီ Pathian Thiang Thlarau cu ka cungah a rak phan cang ti. Zei tuahnak dingah thilrit mi vialte phoihpiak dingah mi that a hmangmi vialte kha luatter dingah hrem hmangmi vialte kha luatter dingah hrem hmangmi hna cu ti thilrit a phurmi an si. လူသတ်တော်သူတွေဟာအပြန်အသတ်ခံရဖို့အတွက်လက်စားပြန်ချေခံရဖို့အတွက်ဝန်ထမ်းတဲ့လူတွေဖြစ်တယ်။Mi na tha se anin tha than ding ah khan thilri na phor. Lehrulh ding thilri a phurmi an si. Kha kha thilri a phurmi vialte kha luatter ding. Sifakmi vialte kha rumter ding. ကျွန်တော်ဆိုဖိလစ်ပိုင်ဆက်ရောက်တော့ကရန်ကုန်မှာဆန္ဒပြပြီးတော့ပြေးတဲ့လူဆိုတော့ရန်ကုန်မှာဆန္ဒပြရေးထိငမင်အာဝီမေထလကန်နာလကန်အတီမီကစီကွန်ရကခဲလုံးမီခီကဖူဟမငန်တုကြည်ဆန္ဒကျွန်တော်မမှန်တာကိုလေငါတကူကြည့်တယ်ဆိုပြီးတော့ပြေးတဲ့လူနော်တကယ်တမ်းကျတော့တကူကြည့်ရင်ပြေးဆရာမလိုဘူးလေဆိုတော့တကူကြည့်ရင်ပြေးဆရာမလိုဘူးကြည်ဆန္ဒမမှန်ဘူးကဲတကူကြည့်ရင်ထပ်ပြေးအောင်ငါတကူကြည့်သွားပြီဆက်တင်ပစ်ဒီဒီစမောလို့ပြောမှာအခုတခါမမှန်တာတကူကြည့်ဆိုပြေးတာနော်စိတ်ထဲမှာတကူကြည့်တယ်ဆိုတာအမြင်နဲ့ယူသွားတယ်ငါတကူကြည့်တယ်ကြည်ဆန္ဒမမှန်ဘူးဒါမှပြေးနေတာပေါ့ Filipino phan tikah cun Bawipa Thiang Thlarau nih vun ka auh cang i hla ka vun sak cu. And now let the weak say I am strong. Oh လန့်လိုက်တာကျွန်တော်ကချင်းလူမျိုးကလက်စားချေတဲ့အမျိုးကအဖိုးအဖွားအားလုံးလက်စားချေပြီးတော့ရှံပြီးရွာမှာကျွန်တော်တို့ရှံပြီးစော်ဘွားတွေကရက်ဆက်ကြမ်းကြုတ်လုံးလို့ကျွန်တွေအားလုံးပြေးပြီးတော့ဟိုးမရာကိုပြေးကုန်တယ်တဲ့ကျွန်တော်ရှံပြီးရနော်တတ်သူတွေပဲကြံတယ်အသက်ခံမဲ့တွေအားလုံးပြေးသွားပြီ in zali in in som thum tang mi ram အိမ်ခြေ400ရှိတဲ့ရွာကနေပြီးတော့အိမ်ခြေ30ပဲကျန်တဲ့ရွာမှာနေတဲ့လူလက်စားချေတဲ့လူကနေပြီးတော့အခုတော့လက်မြောက်ပြီးတော့ and now let the weak say I am strong ဆိုအားနေသောသူကကျွန်တော်အားတန်ပြီလို့ဆိုပါစေတချင်းဆိုတော့မျက်ရည်လည်းကျတယ်အတွေးခေါ်ယူဆအားလုံးဟာအတွေးခေါ်ယူဆအားလုံးဟာတကယ်တန်ပါမလားဆိုတဲ့အတွေးခေါ်နဲ့ဆိုတာ And now let the weak say I am strong dim hla kan vun sak cu ka pu ka pa in chan hlei ruk mi a tha mi lehrulh hmang mi mi a lehrulh in ba khan ka thong tuk a timi mi a tha mi kha ka thong tuk a ral tha timi pa i an tefa dawtnak a pem lomi ngaihthiam a pem lomi tangdor a pem lomi takatu a on tiang in ralthat aa cu i kuan nih a khen lomi ka ral tha ti mi tha aa timmi pa kha Thiang Thlarau nih vun ka tlak hnawh i ka vun sak i let the weak say I am strong. အားနည်းသောသူအားတန်သူဖြစ်ခွင့်ရပြီ Let the poor say I am rich. ဆင်းရဲသူချမ်းသာပြီလို့ပြောပြီတန်ပါမလားလက်တော့မြောက်နေပြီတန်ပါမလားထိုက်တန်ပါမလားရက်40စာရှောင်တဲ့ခါမှာကိုရောစကားပြောလာတယ်ထိုက်တန်တော်သူမပေးဘူးထိုက်တန်တော်သူမပေးဘူးပညာတတ်ကိုလည်းမပေးဘူး Mifim lawng a pe lo, a ṭanmi lawng a pe lo, a ṭhawngmi lawng a pe lo. Oh. ကိုရောနာခံမယ်နာခံမယ်နာခံမယ် I will obey နာခံမယ်ကိုတော့ကကျွန်တော်အထင်သေးသမျှလူတွေအားလုံးကိုအခုတော့လေးစားဖို့ပြန်ပြီးတော့ပြုပြင်မယ်အမြင်ပြောင်းမယ်မိကဇံဖထျံလိုမိကဆက်ဆက်နေပြတဲ့ခါငိုက်ထျံတင်ကဇုံထန်လိုက်တက္ကသိုလ်ကန်ကရခင်ကော်မီရတဲ့ခဲအထင်အသေးတော့ Cutluk kan i porhlawt cang. Eh, Kawlmi zeihmanh cu Siami zeihmanh si lo, Karenmi zeihmanh an si lo, Karenmi zeihmanh cu Karen khai ba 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 ma ho bu. Te ka tu an kai mi khi fimnak cawn ning an kai lo in porhlawt ning kan va kai cu. ကျွန်တော်ရန်ကုန်တက္ကသိုလ်မှာရှင်းနေနေတာလေပညာရဖို့မတော်ပဲနဲ့မာနထောင်တော့ဖို့သွားနေတာ။ ပါမောက္ခကိုပြန်ပြီးတော့စကားပြောရင်းမယ်ဆိုပြီးတော့ပြန်ပြောတာပါမောက္ခချုပ်ဆောင်ကချွန်ငမ်းကတိဝန်ကြီးဆောင်ကချွန်ငမ်းတိအဲ့ဒါကမကောင်းတော့ဆန္ဒကမပြဝန်ကြီးပါကမလူနော် Kan ṭih ti lo. Ralṭhatnak kan pupa hmanh an ralṭha si mi an thang si ya ka ṭih lai lo. A phu phu ye သတ္တိရှိတာပဲငါလည်းသတ္တိရှိတာပဲတေလည်းတေရဲဆိုပြီးတော့သွားတယ်လေအတိတ်ပဲပြန်ရှာတော့ခွင့်လွှတ်ခြင်းဆုံးရှုံးသွားပြီနာခံခြင်းဆုံးရှုံးသွားပြီဖြောင့်မတ်ခြင်းဆုံးရှုံးသွားပြီငြိမ်းချမ်းရေးဆုံးရှုံးသွားပြီတန်ဖိုးကြီးတဲ့အရာတွေအားလုံးမမြင်ရတော့တန်ရှင်းတော့ဝင်တော့ပေးတဲ့အရာအားလုံး Thiang Thlarau pekmi pakhat na ka co ti lo caah Laimi ka sinak ka kal tikah an ka ṭih tuk an ka ṭih tuk ṭih ka nung tuk khakha ṭih ka nunmi kha mi tha hmangmi te an rak ka ṭihmi rak si cu Chin dia ro lo hma ve tura ro no cha hma ve an ti ko cu Laimi cu an ti ko lai Laimi kha တက္ကသိုလ် ralṭha bik an i cang ရှမ်း pawl an rai ခင်ဗျားတို့ဘယ်လိုလုပ်တယ်လဲကျွန်တော်တို့လည်းလမ်းပြပါအောင် Kei hoi na ရှမ်း pawl nih nan tuah kan chim ve lo ka chim thiam fawn lo zeitin ka tuah timi kha လမ်းကြောင်းမှမရှိတဲ့ဟာကိုဘယ်လိုပြောမလဲka ralṭhami cu ka chim thiam fawn lo ဝန်ကြီး pawl kan va ton i Laimi vialte kha siangkai tlunnak dingah zali pe u an ti zali an kan pek i siang pawl kha an pek lo kanmah zong zali nga kan duh ve kan chim ve tina sanda kan pia lai sada pia ni kan chim ve ဝန်ကြီး pa in kalnak kan chim lo zali nga kan duh ve kan chim thiam fawn lo cun Laimi kan si ca kan ngah kan ti hoi zali cio kan ngah mi kha Laimi kan si kan ngah kan ti hoi cu mu an kan thah sual ti an phang an kan pek mi kha dakaw Laimi kan si ca kan ngah ti cu လူကိုချင်းချောက်ပြီးရတဲ့ဟာကိုနော်သတ္တိရှိလို့ရတယ်ဆိုပြီးတော့ဝါကြွားတာပေါ့ Ramdang va phan i kan nei ti lo Bawipa kha kan hal ṭhanကိုရောမှာဆုတောင်းလာတဲ့ခါမှာကျွန်တော်ရဲ့အမြင်ဟောင်းနဲ့အမြင်သစ်အယူဆဟောင်းနဲ့အယူဆသစ် vancung pennak le vawlei i Job sinah Satan nih a hmanmi Israel mi sinah Satan nih a hmanmi Isaiah nih dinhnak lampi nan thei lo the way of peace they do not know ငြိမ်းချမ်းရေးသူတို့နားမလည်ဘူးသခင်ခရစ်တော်ကြွလာတော်လဲကြည်နေတော်လဲမမြင်ဘူးနားထောင်တော်လဲမကြားဘူး Israel mi nih Jesuh hmai ah an phan na Jesuh an hmu lo. Cucu tulio ah hin zei an ti? Ziah Israel mi nih Jesuh an hmuh ko ṭung. Pharisee zong nih chawn, Sadducee zong nih chawn. Bia hmanh nih al ko ṭung. Aw. Israel mi nih Jesuh an hmuhmi kha Pathian fa in an hmu lo. Siangpahrang in an hmu lo. Lettama fa in an hmuh. Nazareth khuami an hmuh. Cutikah Nazareth khuami an hmuh caah lettama fa an hmuh caah lettama fa chawnh in an chawnh i Nazareth khuami chawnh an chawnh. Pathian fa chawnh in an chawnh kho ti lo. Curuangah pei nizan ah ka chimmi kha အဲ့ဒါကြောင့်မနေ့ကကျွန်တော်ပြောရလေရှင်ယောဟန်ခန်းကြီး6ဖတ်ရင်တကယ်အံ့ဩဖွယ်ရတယ်နော်လောကအမြင်ပေါ့သခင်ခရစ်တော်မုန့်နှစ်လုံးနဲ့မုန့်ငါးလုံးနဲ့ငါးနှစ်ကောင်နဲ့လူ5000ကိုထမင်းကျွေးတာကိုသူတို့တွေ့တော့ Bawipa Jesuh Khrih nih changreu pahnih changreu panga le nga nga pahnih le changreu panga minung thong nga rawl pek nan hmuh tikah cun a ze amah hi pei siangpahrang si ko lai he tiah ti siangpahrang pek an tim colh ti minung nih cun kha minung thong nga rawl a dang cang siangpahrang pek an tim colh ရှင်ယောဟန်ခန်းကြီး6အငယ်1ကနေပြီးတော့30မှာ siangpahrang pek an tim colh Jesuh nih zei dah tuah siangpahrang pek an tim cang ka ding kha along phe along phe nga di ma jam la pi kha nan za ten pheu pheu kha siangpahrang ka sa ka peu ti lo an lak ah aa cawi i a tlau e စကားလုံးကိုကျွန်တော်ကနားမလည်ခဲ့ဘူးအလက်ကအားကြောရတလောက်တင်mi kha zei singa te ka thei thiam lo tu thiang thang la mun ka chim zei ti an ma laka an ma bantuk te um ve tikah cun an hliah ti lo e ti kha minung hi minung hliah ding um kan duh ahcun hliah khawh si hliah lo ding an um hliah lo khawh si hi hliah ding an ummi kha upatnak pek an duh caah hliah lo ding an ummi kha upatnak kha kan zuan hna lo minung lakah aa cawh i an hmu ti lo Zultu 12 an kawl an hmu ti lo ti. Zultu 12 man nih khan hmu ti lo. Siangpahrang pek an tim cang kan tang a dor colh i an hmu ti lo. Tang a dormi hmuh fawi lo. Hmeichia do tu luria mani an hai mu. Tangdormi minung nan kawl an hmu kho lo. Na khan do luria mani an hai mu. Nawl a ngaimi minung nan hmu kho lo. Daihnak a tuahmi minung nan hmu kho lo ve. Zeiruang ngai kan na chimmi kha daihnak lampi an thei lo. သူတို့သည်တဲ့ ငြိမ်းချမ်းရေးလမ်းကြောင်းကို နားမလည်ဘူး။ အတော့မတဲ့ကဝန်တယ်လည်းမူ cu tikah Isaiah nih chimmi cu 61 ah Bawipa Pathian nih thlarau in a ka khahter. ဘုရားသခင်က သန့်ရှင်းသောဝိညာဉ်နဲ့ မပြည့်ဝခိုင်းရင် အခုန ငြိမ်းချမ်းရေးလမ်းစဉ်ကို လူအနေနဲ့ရှာရင် မမြင်နိုင်ဘူး။ Bawipa cu ta ko seh.